ສົງສານຢູ່ ເຫັນເດືອດຮ້ອນກັນຈິງໆນະ. ຝັ່ງນີ້ໄມ່ເປັນໄລຄ່ະ ຢູ່ສຸກສະບາຍຄ່ະ ເພາະວ່າໄມ່ໃຊ່ປະເທດທີ່ໂດນຄຳສາບຢ່າງປະເທດເພື່ອນບ້ານ. ຕັ້ງແຕ່ໂດນຄຳສາບມານີ້ນະ ນ້ຳຖ້ວມກໍໜັກ ແຜ່ນດິນກໍຖະຫຼົ່ມ ແລ້ວກໍທໍລະນີກໍຊຸບທຸກທີ່ທຸກທາງ. ເປັນໄງລະ ສະບາຍດີບໍ່? ແລ້ວຍັງຈະມີແຮງຄິດມາໃສ່ຮ້າຍປະເທດຄົນອື່ນອີກ. ໂອ້ ນີ້ເຫລອ ນີ້ເຫລອ ສົງສານເນາະ. ແລ້ວກໍໄມ່ຕ້ອງແບບ ໂອ້ຍ ເຫັນໃຈ ໄມ່ຕ້ອງມາເຫັນໃຈ ໄມ່ຕ້ອງ ໄມ່ຕ້ອງ ໄມ່ຕ້ອງ. ສະບາຍດີທຸກຄົນເນາະ ພີ່ໆຄົນໄທເນາະ ແລ້ວກະຄົນລາວເນາະ ສະບາຍດີເບິດທຸກຄົນທຸກຄົນເນາະ. ເຫັນຄລິບນີ້ແລ້ວກະບໍ່ຢາກຊິເວົ້າເລີຍເນາະ. ຄົນປະເທດນີ້ ຂ້ອຍຄົນໜຶ່ງນະ ຂ້ອຍຄົນໜຶ່ງທີ່ບໍ່ຢາກຄົບ ທີ່ບໍ່ຢາກຄົບຄົນປະເທດນີ້ສຸດໆເລີຍເນາະ. ພໍເຫັນແບບພີ່ໆຄົນໄທເພິ່ນເກີດອຸທົກກະໄພແບບນີ້ເນາະ ກະວ່າໂດນສາບແຊ່ງ ກະວ່າພີ່ໆໄທ ກະວ່າພີ່ຄົນໄທເພິ່ນໂດນສາບແຊ່ງເນາະ. ເຫັນຄົນອື່ນເກີດຄວາມເດືອດຮ້ອນ ແລ້ວກະຄອຍຊ້ຳເຕີມຫັ້ນນະ. ຜົມຄົນໜຶ່ງເລີຍທີ່ບໍ່ຢາກຄົບຄົນປະເທດນີ້ ຊັງແຮງເນາະ ຊັງແຮງ ຫຼືວ່າກຽດທີ່ສຸດເລີຍ. ບໍ່ເຄີຍພົບ ບໍ່ເຄີຍພໍ້ເນາະ ວ່າມະນຸດດ້ວຍກັນຫັ້ນນະ ຍັງຊິມາຊ້ຳເຕີມກັນເນາະ. ແຕ່ກະບໍ່ເປັນຫ່ວງພີ່ໆເພິ່ນກະໄດ້ເນາະ ເພາະພີ່ໆຄົນໄທເພິ່ນຊ່ວຍກັນໄດ້ເຕັມທີ່ຢູ່ແລ້ວ. ພີ່ໆຄົນໄທເພິ່ນສາມັກຄີກັນທຸກຄົນເນາະ ມີຫຍັງພີ່ໆຄົນໄທເພິ່ນກະຊ່ວຍກັນເອງໄດ້ໝົດ. ແລະກະເຫດການນີ້ກະບໍ່ໄດ້ເກີດຂຶ້ນຈາກຄຳວ່າ ຄຳແຊ່ງມາຈາກຂະເໝນເນາະ ມັນເປັນອຸທົກກະໄພເນາະ ອຸທົກກະໄພຈາກຝົນຟ້າອາກາດ ຊ່ວງນີ້ພາຍຸເຂົ້າເນາະ. ມັນກໍເປັນເລື່ອງທຳມະດາ ເຮົາຢູ່ລຸ່ມຟ້ານະ ຢູ່ລຸ່ມຟ້າເນາະ ມັນກໍຍ່ອມມີຝົນຕົກນ້ຳຖ້ວມຢູ່ດີ. ແຕ່ກໍບໍ່ຄວນຊິມາຊ້ຳເຕີມກັນແບບນີ້ເນາະທຸກຄົນ. ຢ່າງໜ້ອຍກໍແບບອອກມາໃຫ້ກຳລັງໃຈກັນເນາະ. ນີ້ແຫຼະເຫດຜົນທີ່ຄົນລາວເນາະ ທີ່ບໍ່ຄ່ອຍຄົບ ທີ່ບໍ່ຄ່ອຍມັກຂະເໝນ ນີ້ແຫຼະ ມັນເປັນເພາະແບບນີ້ນີ້ແຫຼະ. ພໍເວລາເຂົາເດືອດຮ້ອນນັ້ນນີ້ ກໍມາຊ້ຳເຕີມ ຫາວ່າຝັ່ງເພິ່ນສະບາຍ ຝັ່ງເຂົາເດືອດຮ້ອນ. ຕອນນີ້ເດືອດຮ້ອນໜັກ ເດືອດຮ້ອນໜັກ ແຕ່ພີ່ໆຄົນໄທເພິ່ນກໍບໍ່ໄດ້ແບມືເນາະ ວ່າຂໍຄວາມຮ່ວມມືມາຊ່ວຍພີ່ໆຄົນໄທນ້ຳຖ້ວມແດ່ ບໍ່ມີເນາະ. ພີ່ໆຄົນໄທເພິ່ນມີທຶນຫຼາຍ ມີເຮືອ ຄິດເອົາ ເບິດໃນປະເທດໄທນີ້ ເຫຼືອເນາະ ເຫຼືອ ສຳລັບເຮືອທີ່ຈະໄປຊ່ວຍ ເຫຼືອ ບໍ່ຕ້ອງເພິ່ງພາອາໄສປະເທດອື່ນກໍໄດ້. ພີ່ໆຄົນໄທເພິ່ນເກັ່ງຢູ່ແລ້ວ ແລ້ວກໍຍັງມາຫາວ່າພີ່ໆຄົນໄທເພິ່ນຊິບໍ່ມີແຮງແລ້ວເນາະ ຊ້ຳເຕີມປະເທດເພິ່ນ. ພີ່ໆຄົນໄທກໍບໍ່ໄດ້ເປັນຄົນທີ່ແບບວ່າຄອຍຊ້ຳເຕີມຜູ້ອື່ນ. ສ່ວນຫຼາຍພີ່ໆຄົນໄທກໍຊິເປັນຄົນແບບຄອຍໃຫ້ກຳລັງໃຈຄົນອື່ນມາຕະຫຼອດ. ພີ່ໆຄົນໄທເປັນຄົນທີ່ຮັກປະເທດເພື່ອນບ້ານຫຼາຍທີ່ສຸດ ແລ້ວກໍບໍ່ເຄີຍອີກວ່າຊິມາຊ້ຳເຕີມຜູ້ນັ້ນຜູ້ນີ້. ມີແຕ່ປະເທດນີ້ປະເທດດຽວເນາະ ທີ່ຄິດວ່າປະເທດໄທເປັນປະເທດທີ່ແບບວ່າຄອຍຊ້ຳເຕີມປະເທດເພື່ອນບ້ານ. ບໍ່ຄິດເລີຍສະພາບເຈົ້າຂອງ ປະເທດໄທເພິ່ນໄປຊ່ວຍເຫຼືອຫຼາຍສ່ຳໃດ. ຖ້າເກັ່ງແທ້ບໍ່ຈຳເປັນຕ້ອງໃຫ້ພີ່ໆຄົນໄທເພິ່ນໄປຊ່ວຍປານນີ້ດອກ. ຍັງມີໜ້າອີກນະທຸກຄົນ ອອກມາເວົ້າວ່າ ທາງນູ້ນ ທາງບ້ານເພິ່ນບໍ່ໄດ້ເດືອດຮ້ອນ ທາງພີ້ເດືອດຮ້ອນບໍ່ ຈັ່ງຊັ້ນຈັ່ງຊີ້. ໂອ້ ບໍ່ໜ້າກັນເລີຍເນາະ ບໍ່ໜ້າເລີຍເນາະ. ຄົນປະເທດນີ້ບໍ່ໜ້າຄົບເລີຍນະ ພໍ່ແມ່ພີ່ນ້ອງ ບໍ່ໜ້າຄົບເລີຍນະ. ຜົມຄົນໜຶ່ງເນາະ ທີ່ເປັນຄົນລາວກໍຍັງບໍ່ໜ້າຄົບຄົນປະເທດນີ້. ສຳລັບຄລິບນີ້ກໍຈົບໄວ້ສ່ຳນີ້ນະພີ່ນ້ອງ. ດຽວເຈີກັນໃໝ່ຄລິບໜ້າເນາະ. ເຂົ້າມາເບິ່ງແລ້ວກໍຢ່າລືມກົດໄລ ກົດແຊ ກົດຕິດຕາມແດ່ເດີ.